ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባዕበ ያሮሱ እግል አንብት። ውዛረት ሐርስ ዲብ መርከዝ ሐብሬ ብቅል ወሐይዋናት ለአረከዛ ወጠንያይ ወዕላ ነዘመት። ዲብ አቅሊም ቅብለት በሐር ቀያሕ ካልኣይ ደረጀት ተዓውን መጀልበት ዓሳ ተአሰሳ። መሕበር ወጠን ሕጁባም ኤረትርያ 35 አንፋሩ እብ ለትፈናተ ምህናት አድሐራ። ጄሽ ሩስያ እት መዲነት ኪየቭ ዩክሬን ህጁማት ጣኢራት ወሚሳይላት ክም ወዳ ትሸርሐ። ኢራን እት በራምጅ ጣቀት ነወዊ መንገአት ህድግ ክም ትከስት ሸርሐት። ሐሽም እርሃብ ቦኮ ሐራም እት ናይጄርያ እበ አጅረዩ ህጁም 60 ነፈር ክም ቃትላ ትሸርሐ። ተፋሲል አክባር። ውዛረት ሐርስ መርከዝ ሐብሬ ብቅል ወሐይዋናት እብላ ከስስ ወጠንያይ ወዕላ ነዘመት። ተፋሲል እሊ ከበር ምን ሳልሕ ሙሳ ወደ ሐቢብ ታብዑ። ውዛረት ሐርስ ምስል ውዛራት አርድ፣ ማይ ወድዋር፣ ውዛረት ርዝቅ በሐር፣ በዐል ሰልጠት ዕጨይ ወሐይዋናት ከደን፣ ከምሰልሁመ ወጠንያይት መአሰሰት ውቁል ድራሳት ወብሑስ እንደ ተዓወነት፣ እት ዮም 5 ሰብተምበር ዲብ አስመረ ወጠንያይ ወዕላ መርከዝ ሐብሬ ዕጨይ ወሐይዋናት ነዘመት። ሕፍዘት ዕጨይ ወሐይዋናት ኤረትርያ እግል ርእየት ባርሀት ሐንቴለ ትብል ስቅራት፣ ዲብ ቃዐት ወጠንያይት ኮንፈደራልየት ሸቃለ ኤረትርያ ለገብአ ወዐላ፣ ውዘራእ፣ ውቁላም መስኡሊን ወወካይል ውዛራት፣ ሰብ መዝ አቃሊም፣ ወካይል እድንያይ መሕበር ሕፍዝ ርዝቅ ጠቢዐት፣ ከምሰሌሁመ ለከስሶም ሰብ መቅደረት ሓድራም ዐለው። ሙዲር ዓም ቅስም ቀዋኒን ወመራቀበት ውዛረት ሐርስ አሰይድ ተክለአብ ምስግና እት ለአስመዐያ ናይ መክሰቲ ከሊመት፣ ለወዐለ ወፍገሪቱ፣ ዐድነ ርዝቅ ጠቢዐት እግል ልትሐፈዝ ለባቱ ሕስር ወምስዳር እብ ፍዕል ለለርአ ክምቱ እንደ ሸርሐ፣ ውዛረት ሐርስ ምስል ሙሽተርከተ እንደ ተዓወነት፣ ሐድ 5000 ጅንስ ብቅል ዕጨይ ወሐይዋናት ምድር ወበሐር እንደ ተአመረው፣ ዲብ መርከዝ ሐብሬ እግል ልትወሰቆ ክም ቀድረው ሐበረ። ጌምያይ ወዚር ሐርስ አሰይድ አማኑኤል ነጋሲ እብ ጀህቱ፣ ብቃል ዕጨይ ወሐይዋናት አሳስ እቅትሳድ፣ ውርስ ወሰዋልፍ ወጠን ክምቶም እንደ ሐበረ፣ ለወዐለ ወጠንነ ለትመልኩ አርዛቅ ጠቢዐት እግል ታያን እብለ ኦሮት እንክር፣ ለብለትፈናተ አስባብ ሜዛኑ ለኢሰብተ አርዛቅ ወብዝሐ ዲብ ናይ በዲሩ እግል ለአቅብል ህዬ እብለ ካልእ ጃንብ ለትከሰተ ክምቱ ሐበረ። ውዛራት ርዝቅ በሐር፣ አርድ ወድዋር ወበዐል ሰልጠት ዕጨይ ወሐይዋናት ከደን፣ እሊ ዱሉይ ለሀለ መርከዝ ሐብሬ ሐይዋናት ወብቀል ዕጨይ፣ እግለ ምን ሰነት 2026 እስክ ሰነት 2030 ለልትመደድ ኤታን እስትራተጅየት ወጠን ብዝሒ ሕያያም ወዔማት ሐብሬ ለልአትናይት ክምቱ እንደ ሸርሐው ከሊማት ተእይድ አስመዐው። ነሐምደካ ሳልሕ ሙሳ። እት ምዴርያት ገልዐሎ ባጼዕ ወደህላክ ለልትረከብ ተዓውን መጀልበት ዓሳ እት ዮም 4 ሴፕተምበር እተ እግሉ ወደው ወዕላ፣ እግል ሰልሲቱ ተዓውን ለአትከምክም ወዕላ ወላ ለአትመቃሬሕ ሐምስ ለአንፋራ ካልአይተ ደረጀት ተዓውን መጀልበት ዓሳ አሰሰያ። እተ ዲብ ቃዐት ውዛረት ርዝቅ በሐር ለገአ ወዕላ ወኪል ቅስም ዐማር ውዛረት ርዝቅ በሐር አሰይድ ምስግና ተስፉ እት መክሰቲ ዲበ አስመዐያ ከሊመት፣ እሊ እብ ደረጀት እቅሊም ልትአሰስ ለሀላ ተዓውን እት ፍንጌ ናይ ለመድ መጀልበት ዓሳ ወውዛረት ርዝቅ በሐር ከም ከድም ሸርሐ። ናይ ዶሉ መስኡል ፈሬዕ ርዝቅ በሐር አሰይድ ዐንደሚካኤል ሕድሩ እብ ተረቱ፣ ለተዓውን እት ሰርገል ወዝዖት በረድ ጀለቦት ዓሳ፣ እት ሂበት ተእሂላት ወአትፋዝዖት ከም ከድም ሐበራ። ናይ ዶሉ መመቅርሓይ ሽቁል መውል አሰይድ ታፍላ አስመሮም ህዬ፣ ናይ ለመድ መጀልበት ዓሳ ፈርያቶም እግል ለዓቡ፣ ምስል ጠባዬዕ ወሒን ጀለቦት ዓሳ ለገይስ በራምጅ ሰልፈት ዱሉይ ከምሰል ሀላ ወድሐ። ሙዲር ዓም ቅስም ሐርስ ወአርድ ማይ ወድዋር አሰይድ ምክኤል ተኬ እት ካቲማት አስመዐ ከሊመት፣ ናይ ሕበር መሳልሕ ወምህናት ለቦም አንፋር መናፍዕ መትከምካም እንዴ ፋህመው ምን ከድሞ፣ እት ወራቶም ክም ልትዐወቶ አፍሀመ። እት ደንጎባ መሻርከት እግል ወራታት ናይላ ተአሰሳ ተዓውን ለአረሽድ አራእ ወአፊናታት ቀደመው። ዲብ ምዴርየት ዐዲ ቀይሕ ሰለስ ኑቅጠት ወምኑ ወለዐል ለአምጸው ፈዳብያም ደረሰ አንፋር 37ይት ደውረት ክድመት ወጠን ጃኢዘት ቆሐይቶ እት ዮም 5 ሴፕተምበር ዲብ መዲነት ዐዲ ቀይሕ ቃዐት ባህተ ሐጎስ ተሀይበት። ዲብለ ዐደት ኑቅጠት ታመት እንዴ ረክበው ጃኢዘት ለነስአው እሰይ መንግስተአብ፣ ቤትኤል ግርማጽዮን ወሐናን አሕመድዲን እላ ጃኢዘት ዝያድ መስኡልየት ከም ታረፍዖም፣ ከምሰልሁመ እትላ ዐውቴ እላ ለአብጸሐዮም ምጅተመዖም ዲብ ላተሌ ውቁል ተዕሊም ዕዉታም እንዴ ገብአው ድሩሶም ከም ታብዖ መዳሊቶም አከደው። መስኡል ውዛረት ተዕሊም ምዴርየት ዐዲ ቀይሕ መምህር በየኔ ተስፋይ ዲብላ መናሰበት እት ለአስመዐያ ከሊመት፣ እላ ጃኢዘት ሸቃላ ወሰብ ትጃረት እብ ምራድ ኖስ እብላ ወድዋ መሻረከት እት ክል ሖል እግል ፈዳብያም ደረሳ ለትትሀየብ ከምተ አብርሃ። እምበል እሊ፣ ዐደድ ጃኢዘት ለነስኦ ደረሳ እትላ ሐልፈተ ሰነት ንቁጠት ታመት ለአምጸው ክልኦት ሌጣ ክም ዐለው፣ እት ሰነት ድራሰት 2024 2025 ዲብ ወጠንያይ እምትሓን ማትሪክ ምን ለአሻረከው 23 ሸባብ ደረሳ ጃኢዘት ነስኦ እት ህለው፣ ሰማን ምኖም ታመት ንቁጠት አርበዕ ክም አምጸው መምህር በየነ ሐበራ። ምዲር ካልኣይት ደረጀት መድረሰት ዐዲ ቀይሕ መምህር ባህልቢ ጉዖሽ እብ ተረቱ፣ ለጃኢዘት ለነሰአው ዲብ ናይ ኩልያት ድሩሶም እብ ፈዳበት እግል ለአተላሉ ትፋና። እምበል እሊ፣ ዲብ ኩልያት ዐዲ ቀይሕ ወማይ ነፍሒ ለለአደርሶ ምደርሲን እግል እሎም ዕዉታም ደረሰ፣ ዲብ ኩልያት እግል ልስደዮም ለቀድር መምርሒታት ክም ሀበው ለረከብነ ሐብሬ አፍሀመት። ዲብ መከለሲ ዓደት ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ፣ ፈድል ጅህድ ሕበር ዋልዴን ወምደርሲን እግል ሰብ ጃኢዘት አሰናይክም እንዴ ቤላ፣ ምህሮ አሳስ ናይ ፋዜዕ ሙጅተማዕ ሰበት ቱ፣ ፈዳብያም ፈዳበቶም ዲብ ኩልያት ዝያዳ እግል ልወቅሎ አትፋቀዳ። ዲብ ምዴርየት ዐዲ ቀይሕ ዲብ ሰነት ድራሰት 2022 2023 ዲብ ወጠንያይ እምትሓን ለተዐወተው 74 ፈዳብያም ደረሳ ጃኢዘት ቋሒቶ ክም ተሀየበው ልትአመር። መሕበር ወጠን ሕጁባም ኤሪትርያ እግል ክልኤ ወሬሕ እብ ለትፈናተ ምህናት ተእሂል ሀይቦም ለጸንሐ 35 ሕጁባም፣ እት ዮም 6 ሴፕተምበር እት ቃዐት መድረሰት ሕጁባም አብርሃ ባህታ አድሐራ። ተእሂል ለነሰአው እብ ለትፈናተ መጃላት ኮምፒተር፣ አርትዖት ክርን ወሙሲቀት ለብእቱ እግል ሕጁባም ለአሰዴ ተእሂላት ከም ነሰአው መማቅርሓይ ናይላ በርናምጅ አሰይድ እስያስ ተስፉ እት መናሰበት ለመድሐራት እተ አስመዐ ከሊመት ሐበራ። ናይብ ርኢስ መሕበር ወጠን ሕጁባም ኤሪትርያ አሰይድ ዳዊት ሰለሙን እብ ተረቱ፣ ሕኩመት ኤሪትርያ ምስኩናም መፍርየት እግል ልግብኦ ትጻገም ከምሰል ህሌት እት ሸርሕ፣ እሊ ለተሀየባ ተእሂል ተአምርተ ናዩ ክምቱ አፍሀመ። መስኡል እዳረት ወማልየት ፈርዕ ውዛረት ተዕሊም አቅሊም ምግብ ኡስታዝ መስፍን ወልደስላሴ ህዬ፣ ተእሂል ለነሰአው አንፋር እሊ ራክባም ለረክበው ደርስ እት መዓል እግል ለአውዑሉ እብ መትሰባል እግል ልክደሞ ትፋና። ወኪለት ለደሐረው እብ ተረታ እሊ ለእግሉ ረክበው ደርስ እብ ፍዕል ከም ጠውሩ ሸርሐት። እት ደንጎባ እግል ለተእሂል ለነሰአው ወለሀበው ከምሰልሁመ መአሰሳት ሰብ ሽርከት ሸሃዳት ተህየባ። ምተቅብለትነ ሐቆ ለሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንተዓዴ። ዴሽ ሩስያ ዮም 7 ሴፕተምበር እት መዲነት ኪየቭ ዩክሬን ሀደፍ ለወዳ ፋዬሕ ህጁማት ሰዋግ ለአለበን ጣይራት ወሚሳይላት ከም ወዳ ትሸርሐ። እበ ህጁም መብና መጅልስ ውዘራእ ዩክሬን ለብእቱ መባኒ ብዞሕ ከምሰል ደመራ ልትሸረሕ ሀላ። እምበል እሊ፣ እበ ህጁም እብ ሑዱ ሰለስ ነፈር ልትቀተሎ እት ህለው፣ 20 ከም ተሓከረው ሰብ ስልጠት ዩክሬን ሐበረው። ሩስያ እት መባኒ ሕኩመት ዩክሬን ህጁም ትወዴ ለህሌት እሊ ናይ ሰልፍ ክምቱ፣ ርኢሰት ውዘራእ ዩክሬን ዩልያ ሲቪሪዴንኮ እት ተዋስል እጅትማዒ እተ ከትበቱ ክቱብ ተ ለሸርሐት። ቅዋት ጀው ዩክሬን እብ ተረታ ለህጁም ሸፍ ዩክሬን እት ወሬሕ ፌብርዋሪ 2022 ምን ለአነብት ወሐር ምነ ገአ ለዐበ ክምቱ እት ሸሬሕ፣ 805 ጣይራት እምበል ሰዋግ ወ13 ሜሳይል ለሸምል ክም ዐለ አትአመረት። ምናተ ውዛረት ድፋዕ ሩስያ ለህጁም እበ ከስስ አስክ እለ ለሀበቱ ሸርሕ ይህላኒ። ሕኩመት ሩስያ ዴሻ እብ ዩክሬን ለጀሬ ለገአ ልግባእ ህጁም ረድ ፍዕል ትሩድ ከም ተህይብ እቱ እብ ትሉሉይ ተሐብር ጻንሐት ተ። ኢራን ወእድንያይት መአሰሰት መራቀበት ጣቀት ነወዊ እብ ሰዳይት ክልኢተን ለጀሃት እብ ድግማን እግል ለአንብት እተ ለአቀድር እትፋቅ ሐዲስ እግል ልትበጻሕ ከም ቀርበው ወዚር ካርጅየት ኢራን ዐባስ ዐራቅጂ ሐበራ። ወዚር ዐራቅጂ እሊ ለሐበራ እት ዮም 6 ሴፕተምበር እብ ክሱስ ለተሌ ተዓውን ኢራን ወለ እድንያይት መአሰሰት፣ ከምሰልሁመ እግል ፍገሪት ናይላ እት ፍንጌ ክልኢቶም ለጀሃት እት መዲነት ቪየና ኦስትርያ ለገአት ሐዳስ ደውረት ህድግ እባ ከስስ እተ ሀበዩ ሸሬሕ ቱ። እድንያይት መአሰሰት ራቀቦት ጣቀት ነወውየት እት መንገፎ ወደማን መአሰሳት ነወውየት ዐዱ አሆታይ ዶር ለተአገዴ ክም ይዐለት ለትሸኬ ሕኩመት ኢራን፣ ምስላ እድንያይት መአሰሰት ለዐለት ሰዳይት እግል ተአብጠር ለትሰተተ ቃኑን ክምሰል ሳደቀት እቱ ለልትዘከር ቱ። ለቃኑን መንገፎ መአሰሰት ነወዊ ወዑለማእ ኢራን አስክ ኢተአከዳ፣ መራቀበት ናይላ እድንያይት መአሰሰት አስክ ኢራን እግል ኢልእተው ለአመንዕ ቱ። ለእድንያይት መአሰሰት ፈዓልየት ናይላ እት ሰነት 2015 ለአትበጽሐት እትፋቅየት ግረ በልሳ ለዐለያ ድወል ምውዳቅ ጸሓይ ምስለን ክም በጥረት ኢራን እብ ትሉሉይ ትሸኬ ጻንሐት ተ። ሐሽም እርሃብ ቦኮ ሐራም እተ ሐልፈያ ሰለስ አምዕል እት ናይጄርያ እበ አጅረዩ ህጁም እርሃብ እብ ሑዱ 60 ነፈር ከምሰል ትቀተለው ዔማት አክባር ሸርሐያ። እባ እት ቅብለታይ ምፍጋር ጸሓይ ናይላ ዐድ ለአጀራ ህጁም ዐስሮታት ከም ተሐከረው ወዝያድ 20 አብያት ወ10 አውቶቡስ ከምሰል ደመራ ሰብ መዝ ናይጄርያ ሐበረው። እሊ ክእነ እት ህላ፣ ቅዋት ጀው ናይጄርያ እባ እግሉ አጅረው ዐመልያት ረደ ፍዕል 30 ምና እርሃብይን ከም ቀትለው ተአመራ። ቦኮ ሐራም ምን ሰነት 2009 እተ ድዋራት እባ ለአጀርዩ ሀላ ህጁማት እርሃብ ዝያድ 35,000 ነፈር ልትቀተሎ እት ህለው፣ ዝያድ 2 ሚልዮን ከምሰል ትሸዕተረው ተቃሪር ለሐብሮ። እብ ሰበብላ መዋዲት እርሃብ ቅብለታይ ናይጄርያ እት ድቁብ መሻክል ኢመስኩበት ሽሙም ክም ሀላ፣ ምስላ ድዋር ቅርብ ለቦም ጀሃት ሸርሖ። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። ውዛረት ሐርስ ዲብ መርከዝ ሐብሬ ብቅል ወሐይዋናት ለአርከዛ ወጠንያይ ወዕላ ነዘመት። ዲብ አቅሊም ቅብለት በሐር ቀያሕ ካልኣይ ደረጀት ተዓውን መጀልበት ዓሳ ተአሰሰ። መሕበር ወጠን ሕጁባም ኤሪትርያ 35 አንፋሩ እብ ለትፈናተ ምህናት አድሐራ። ዴሽ ሩስያ እት መዲነት ኪየቭ ዩክሬን ህጁማት ጣኢራት ወሚሳይላት ክም ወዳ ትሸርሐ። ኢራን እት በራምጅ ጣቀት ነወዊ መንገአት ህድግ ክም ከስት ሸርሐት። ሐሽም እርሃብ ቦኮ ሐራም እት ናይጄርያ እበ አጅረዩ ህጁም 60 ነፈር ክም ቀትላ ትሸርሐ። ከሐይሳም ወሐይሳት ምተቅብለትና አክባር ዲብለ ተማም ስለትለ በራምጃትና መታብዐት።